ວັດດີຄັບຜົມ ສະຫວັດດີຄັບ ສະຫວັດດີຄັບ ພໍ່ແມ່ພີ່ນ້ອງ FC ໄທລາວເໝິດສູ່ຜູ້ສູ່ຄົນ. ມື້ນີ້ກໍມານັ່ງຢູ່ໃນສວນ ຢູ່ໃນໝູ່ບ້ານທຸກຄົນ ກັບບ່າວຫຼັ່ງເນາະ. ຄັບຜົມ ນ້ອງຊາຍບ່າວຫຼັ່ງ. ສະຫວັດດີຄັບບ່າວຫຼັ່ງ. ສະຫວັດດີຄັບຜົມ FC ບ່າວຕົ້ນເໝິດສູ່ຜູ້ສູ່ຄົນ. ສະຫວັດດີຄັບ ສະຫວັດດີຄັບພີ່ນ້ອງ. ສະຫວັດດີຄັບ ສະຫວັດດີຄັບ. ມື້ນີ້ເຮົາມານັ່ງຢູ່ໃນສວນເນາະ ຫຼັງຈາກ ແມ່ນ ກິນເຂົ້າແລງແລ້ວ. ແມ່ນ ກິນເຂົ້າແລງແລ້ວ ຍາມເລີກງານ ເລີກງານ ກິນເຂົ້າແລງແລ້ວ ແລ້ວກໍອາບນ້ຳກິນເຂົ້າ ມານັ່ງຢູ່ໃນສວນເຮັດຄລິບເນາະ. ແມ່ນໆໆ ພູດຄຸຍກັບພີ່ກັບນ້ອງຄືເກົ່າ. ນີ້ ມື້ນີ້ຂ້ອຍຢາກຖາມເຈົ້ານະ. ຮະ? ຖາມເລີຍ. ຖ້າສົມມຸດວ່າເຈົ້າເປັນຄົນໄທ ຖ້າວ່າເຈົ້າມີສິດເກນທະຫານ ມີສິດເກນທະຫານຈັ່ງຊີ້ ສົມມຸດວ່າຂ້ອຍເປັນຄົນໄທຈັ່ງຊີ້ບໍ່ ມີສິດເກນທະຫານຈັ່ງຊີ້ ແນວໃດ? ເອີ ບໍ່ແມ່ນ ມີສິດເລືອກນະ ເວົ້າງ່າຍໆຊະ ມີສິດເລືອກລະຫວ່າງທະຫານໄທ ເຈົ້າຢາກເປັນທະຫານຫຍັງ? ລະຫວ່າງທະຫານໄທກັບທະຫານອີ່ຫຍັງ? ບໍ່ ທະຫານໄທນີ້ມັນມີທະຫານໄທ ມັນມີທະຫານ ມັນມີຫຼາຍທະຫານແມ່ນບໍ່ລະ? ເອີ ທະຫານອາກາດ ທະຫານບົກ ທະຫານນັ້ນ ເຮືອ ເຮືອ ທະຫານພານ. ໂອ້ ເຈົ້າຢາກເປັນທະຫານຫຍັງ? ເອົາ ໃນໃຈຂ້ອຍນະບໍ່? ໃນໃຈຂ້ອຍນະ ຂ້ອຍຢາກເປັນທະຫານພານ. ເປັນຫຍັງຄືຢາກເປັນທະຫານພານ? ແລ້ວເວລາເບິ່ງຈັ່ງຊີ້ ແບບວ່າເຮົາມີແຮງບັນດານໃຈເດ້ ເບິ່ງພວກທະຫານພານທີ່ເວລາຊ່ອງຕ່າງໆຈັ່ງຊີ້ ເພິ່ນໄປສຳພາດ ໄປສອບຖາມທະຫານພານຈັ່ງຊີ້ ເພິ່ນເວົ້າແນວໃດ ແລ້ວແບບ ໂອ້ ຢາກໄປເປັນເດ້ວ່າຊັ້ນ. ກັບອັນດັບແລກນີ້ຄືວ່າຢາກເປັນທະຫານໄທອີກບາດນີ້. ຄືປະເທດໄທນີ້ເຫັນບໍ່ນີ້ ເພິ່ນເກນທະຫານຕະຫຼອດໄດ້ບໍ່ຕົ້ນ? ທຸກປີ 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 ເນາະ ທຸກປີ ເພິ່ນເກນທະຫານນະ. ເອີ ເກນທະຫານໄທນີ້ນະ ເກນທະຫານໄທນີ້ ທະຫານເກນນະ ທະຫານເກນແບບວ່າ ຖ້າເກນເຂົ້າໄດ້ ເຂົ້າໄປໃນບັນຈຸໃນກົມກອງແລ້ວ ເງິນເດືອນກໍໝື່ນພຸ້ນໃດ. ໄດ້ເງິນເດືອນອີກເປັນທະຫານນັ້ນ ເງິນເດືອນໝື່ນໜຶ່ງພຸ້ນໃດ. ໂອ້ ເຫັນບໍ່ທຸກຄົນ ເງິນເດືອນໝື່ນໜຶ່ງ ໝື່ນໜຶ່ງ. ໂອ້ ຄືຖ້າວ່າຢູ່ໃນກົມກອງນະ ຖ້າຢູ່ໃນຄ້າຍ ເວົ້າພາສາບ້ານເຮົາ ຖ້າຢູ່ໃນຄ້າຍ ເງິນເດືອນ 10,000 ບາດ ແລ້ວກໍຊິມີຢາສີຟັນ ສະບູ ແຊມພູ ຂອງໃຊ້ສ່ວນຕົວແຈກ. ຄືວ່າມີແຈກ ແຈກໃຫ້ທະຫານ ແຈກຂອງໃຊ້ສ່ວນຕົວ ແຈກ ແຈກ ແຕ່ລະເດືອນ ແຕ່ລະເດືອນເພິ່ນແຈກແມ່ນບໍ່? ໂອ້ ຄືຂອງໃຊ້ສ່ວນຕົວນີ້ຄືເຮົາບໍ່ໄດ້ຊື້ເລີຍ ເງິນເດືອນ 10,000 ເຮົາກໍເກັບໄວ້ ໃສ່ບັນຊີໄວ້ ເປັນເງິນອອມເຮົາກໍໄດ້ ຫຼືວ່າຊິຝາກໃຫ້ພໍ່ໃຫ້ແມ່ກໍໄດ້. ພວກເຂົ້າພວກນ້ຳໄດ້ຊະ? ເຂົ້ານ້ຳນະ ທະຫານປະເທດໄທນະ ເພິ່ນບໍ່ໄດ້ແບບວ່າໃຫ້ທະຫານກິນເອງນະ ທະຫານຕ້ອງກິນອີ່ມ ທະຫານຕ້ອງກິນໃຫ້ພຽງພໍ. ກິນດີຢູ່ດີ ກິນດີຢູ່ດີ. ເຈົ້າເຫັນບໍ່? ໂອ້ໂຫ ກາແຟອາເມຊອນ ທະຫານເພິ່ນຢູ່ຊາຍແດນໄທກຳປູເຈຍ ເພິ່ນກໍໄດ້ກິນ. ເຖົ້າແກ່ສວນທຸລຽນມາຈາກຈັນທະບູລີ ເໝົາເປັນລົດກະບະມາເອົາທຸລຽນມາໃຫ້ທະຫານກິນ. ໂອ້ໂຫ ຄືເຂົ້ານ້ຳບໍ່ຕ້ອງຫ່ວງ ເຂົ້ານ້ຳບໍ່ຕ້ອງຫ່ວງ ເຂົ້ານ້ຳບໍ່ຕ້ອງຫ່ວງ ຄືທະຫານໄທນີ້ແບບວ່າ ໂອ້ ກິນອີ່ມ ນຸ່ງອຸ່ນ ອາຫານຕ້ອງຄົບຫ້າໝູ່ ທະຫານໄທ. ເຈົ້າເຄີຍເຫັນທະຫານໄທຜອມບໍ່? ເອົາ ຂ້ອຍຖາມຢູ່ນີ້. ບໍ່ເຄີຍແລ້ວ ທະຫານໄທກໍຄືແນວພວກທີ່ແບບບຶກໆ ໃຫຍ່ໆ ບໍ່ມີຜອມ ທະຫານໄທ ຄືແບບ ບໍ່ມີຜອມ ສູງອີກຕ່າງຫາກ. ຄືບ່າວຕົ້ນສັງເກດເຫັນນະ ທະຫານໄທນີ້ເພິ່ນມີລົດເກັງຂີ່ຫຼາຍຄົນເດ້ ທະຫານເກນນີ້ເດ້. ໂອ້ ເອີ ຄືແບບ ຖ້າວ່າຂີ່ລົດມໍໄຊກໍເປັນບິກໄບ ລາຄາເປັນ 7-8 ແສນ ລາຄາ 3-4 ແສນ ພວກລາຄາແພງໆເລີຍແມ່ນບໍ່? ແມ່ນ ຄືບ່າວຕົ້ນເຫັນທະຫານຢູ່ໃນກຸງເທບນີ້ນະ ບ່າວຕົ້ນເຫັນນະ ໂອ້ ທະຫານບ້ານເພິ່ນແມ່ນຫຍັງຄືຂີ່ລົດຫຼູແທ້ ບ່າວຕົ້ນວ່າ. ໂຢ ແນວນັ້ນແຫຼະ ມື້ເຊົ້ານີ້ບ່າວຕົ້ນກໍເຫັນເນາະ ສູງໆ ແລ້ວກໍຕັດຫົວກຽນ ກໍໃສ່ໝວກ ໃສ່ກາງເກງລາຍພາງ ເສື້ອລາຍພາງ ໃສ່ລອງເທົ້າຄອມແບັດເນາະ ຍ່າງ ໂອ້ ຄືເທ່ແທ້ວະ. ເຈົ້າເສື້ອມາໜຶ່ງໃດ ບໍ່ແມ່ນຊິ ທະຫານໄທບໍ່ໄດ້ມີໄດ້ເສື້ອແຂນຍາວແບບນີ້ໃດ ເພິ່ນບໍ່ໃສ່ໄດ້ ຄືຈອດຂຶ້ນມານີ້ ທະຫານໄທນະ. ໂອ້ ເຈົ້າເສື້ອຂຶ້ນມານີ້ແບບຍ່າງ ເວົ້າອັນນັ້ນກໍໄດ້ ຂັບລົດເກັງ ໂອ້ ລົງມາແຕ່ລົດເກັງນັ້ນ ລົງມາແຕ່ລົດເກັງ ເທ່ອີກ ເທ່ ໂອ້ຍ ເທ່ ຄືວ່າທະຫານໄທບໍ່ແມ່ນວ່າ ເພິ່ນກໍມີແບບ ມີລົດແບບຄົນທຳງານປົກກະຕິນີ້ແຫຼະ ທະຫານໄທນະ. ຄືບ່າວຕົ້ນເຫັນແລ້ວ ໂອ້ໂຫ ວ່າແບບນີ້ມັນກໍຢາກເປັນແລ້ວທະຫານເນາະ ຖ້າບ້ານເຮົາເນາະ. ໂຢ ຢາກເປັນແລ້ວ ເງິນເດືອນ 10,000 ນີ້ ອັນນີ້ຄືເງິນເດືອນ 10,000 ນີ້ ຄືຕອນນີ້ຢ້ານເລີຍໝື່ນແລ້ວເນາະ ເງິນເດືອນເນາະທຸກຄົນ. ເງິນເດືອນທະຫານນີ້ນະ ແມ່ນວ່າຖ້າ FC ຄົນໃດທີ່ມີຂໍ້ມູນກໍຝາກຄອມເມັນໃນຊ່ອງບ່າວຕົ້ນແດ່ທຸກຄົນ ທະຫານເກນເລີ່ມຕົ້ນເງິນເດືອນເທົ່າໃດ? ຄືບ່າວຕົ້ນເຊີດເຂົ້າໄປເບິ່ງ ຄືເງິນເດືອນ 10,000 ຖ້າວ່າຢູ່ໃນກົມກອງເນາະ ຖ້າວ່າຢູ່ໃນຄ້າຍນີ້ ບໍ່ໄປໃສນີ້ ຄືເດືອນ 10,000 ຕາຍຕົວ ແລ້ວກໍມີຂອງໃຊ້ສ່ວນຕົວ ມີຫຼິ້ນກິລາ ຖ້າວ່າອອກໄປທຳງານນອກ ມີອອກໄປທຳງານນອກອີກໃດ໋. ເອົ້າ ສົມມຸດວ່າ ເອົ້າ ຄ້າຍຢູ່ນະຄອນລາຊະສີມາ ໄປທຳງານທີ່ຂອນແກ່ນ ຫຼືວ່າໄປປະຕິບັດງານທີ່ຂອນແກ່ນ ປະຕິບັດງານທີ່ຮ້ອຍເອັດ ປະຕິບັດງານທີ່ໄຊຍະພູມ ມີເບ້ຍລ້ຽງອີກວັນລະ 92 ບາດ. ໂອ້ໂຫ 92 ບາດ ວັນລະ ວັນລະ 92 ບາດ. ໂອ້ໂຫ ພີ່ນ້ອງເອີຍ ວັນລະ 92 ບາດ ເຖິງ 240 ບາດ. ເບ້ຍລ້ຽງຫັ້ນນະ ເບ້ຍລ້ຽງຕ່າງຫາກ ອັນນັ້ນນະ ຄືເງິນເດືອນກໍໄດ້ຢູ່ແລ້ວ ຖ້າອອກໄປງານນອກ ຄືແບບວ່າ ຄືປຽບທຳງານໂຮງງານເນາະ ຄືປຽບທຳງານໂຮງງານ ຖ້າທຳໃນເວລາ ຄຸນໄດ້ເງິນເດືອນ 12,000 ຖ້າຄຸນທຳໂອ ຄຸນຈະໄດ້ 18,000 ຫຼືວ່າ 19,000 20,000 ອັນນັ້ນຄື ແມ່ນໆ ແບບດຽວກັນກັບພະນັກງານເນາະ ທະຫານ ຄ້າຍໆກັບພະນັກງານຄືເຮົານີ້ ແບບວ່າ ແມ່ນ ເຮັດງານໂອ ເຮັດງານໂອ ກໍຄືວ່າໄດ້ເງິນໄປເລື້ອຍໆ ແມ່ນບໍ່? ອໍ ເອົາ ສົມມຸດວ່າເນາະ ນີ້ເກີດບໍ່ສະຫງົບທາງຊາຍແດນກຳປູເຈຍ ຄືແບບນີ້ນີ້ ຄືທະຫານກໍຕ້ອງໄດ້ເບ້ຍລ້ຽງສູງກວ່າອີກ ແຕ່ເງິນເດືອນໄດ້ຢູ່ແລ້ວ ໂອ້ ເບ້ຍລ້ຽງແຕ່ລະວັນມັນ ເຂົາຕ້ອງໄດ້ເຍອະ ເຍອະຕາມໜ້າທີ່ ເຍອະຕາມງານ. ໂອ້ ບໍ່ແມ່ນວ່າຊິ 12,000 ຫຼື 12,000 ຢູ່ຫັ້ນໃດ ຂຶ້ນໄປເລື້ອຍໆ ເງິນ ຂຶ້ນໄປເລື້ອຍໆ. ໂອ້ ອັນນີ້ບ່າວຕົ້ນຄືເວົ້າໝື່ນນີ້ນະ ໝື່ນນະ ຄືທະຫານເກນນະ ຖ້າທະຫານນາຍສິບ ນາຍຈານ ຮ້ອຍຕີ ຮ້ອຍເອກ ຮ້ອຍໂທ ກໍເງິນເດືອນໄປສູງໆເນາະ ໂອ້ ເງິນເດືອນສູງ. ແລະຄືຄູ່ມື້ນີ້ແບບວ່າມີຂໍ້ຂັດແຍ່ງກັນລະຫວ່າງປະເທດໄທກັບກຳປູເຈຍນີ້ ຄືແບບວ່າທະຫານຫຼາຍໆພາກສ່ວນນີ້ຊິໄປຊ່ອຍກັນໃນບ່ອນດຽວບໍ່ ບ່າວຕົ້ນ? ກໍແມ່ນຫັ້ນແຫຼະເນາະ ມັນກໍແລ້ວແຕ່ຈັດກອງກຳລັງ ຖ້າວ່າຄວບຄຸມໄດ້ເນາະ ຄວບຄຸມໄດ້ເພິ່ນກໍເອົາໄວ້ພໍປະມານເນາະ ຖ້າວ່າມັນຄວບຄຸມບໍ່ໄດ້ ມັນກໍຄືເຮົາແຫຼະ ຄືແບບ ສົມມຸດວ່າເຮົາໄປຂົນຂອງສິ່ງໃດສິ່ງໜຶ່ງເນາະ ຕອນແລກເຮົາກໍໄປສາມຄົນສີ່ຄົນ ຍົກໄດ້ ແມ່ນ ຖ້າວ່າໄປສອງຄົນສາມຄົນຍົກບໍ່ໄດ້ ເອົາໄປຫຼາຍໆຄົນຄືກັນຫັ້ນແຫຼະ ຄືກັນເນາະ. ອໍ ບ່າວຫຼັງນີ້ມັກທະຫານພານເນາະ. ໂຢ ທະຫານພານແລ້ວກັບ ທະຫານພານນີ້ເພິ່ນໃສ່ຊຸດສີດຳໃດ ສີດຳໆ ສີດຳ ມີຮູບຄຸດຢູ່ໃນນີ້ ໃນຖົງເສື້ອທາງໜ້າ ສີດຳ ເທ່ ສີດຳ ໃສ່ຊຸດສີດຳ ຄືມື້ນີ້ບ່າວຕົ້ນເຫັນເພິ່ນໄປຕວດສອບເນາະ ຊາຍແດນຂະເໝນ ກະເພິ່ນ ທະຫານພານເພິ່ນຕວດສອບ. ອ້າວ ບໍ່ໄດ້ແມ່ນທະຫານອັນນີ້ບໍ່ ເສື້ອລາຍໆນະ ບໍ່ແມ່ນ ຄືທະຫານພານຄືທະຫານແນວໜ້າ ແນວໜ້າ ອັນດັບແລກນີ້ຄືທະຫານພານມາກ່ອນ ແມ່ນໆ ມາກ່ອນຄືທະຫານພານ ທະຫານແນວໜ້າ. ໂອ້ ເຫັນບໍ່ ແບບພວກທະຫານພານເພິ່ນຈະມັກຈັບຢາເສບຕິດຕາມລິມແມ່ນ້ຳໂຂງ ຫຼືວ່າ ແມ່ນໆໆ ຊາຍແດນຈັງຫວັດຊຽງລາຍເນາະ ຄືທະຫານພານເພິ່ນມັກ ເພິ່ນໄປຢູ່ໃນປ່າໃນເຂົານະ. ໂອ້ ທະຫານພານ ບ່າວຕົ້ນກໍຖ້າວ່າບ່າວຕົ້ນເປັນຄົນໄທ ບ່າວຕົ້ນເລືອກໄດ້ນະ ບ່າວຕົ້ນຈະເປັນທະຫານພານນະທຸກຄົນ. ໂຢ ບ່າວຕົ້ນຢາກເປັນທະຫານພານ ແນວມັນແຫຼະ ຄືແບບວ່າບ່າວຕົ້ນແບບວ່າຢາກຢູ່ໃນປ່າໃນເຂົາເນາະ ຢາກຢູ່ໃນປ່າໃນເຂົາ ແລ້ວກໍຄືຊຸດທະຫານພານນີ້ນະ ບ່າວຕົ້ນມັກເປັນການສ່ວນໂຕນະທຸກຄົນ ແຕ່ວ່າທະຫານອາກາດກໍຊຸດເພິ່ນເທ່ບໍ ຊຸດເພິ່ນຫຼໍ່ບໍ ກໍຫຼໍ່ເນາະ ທະຫານເຮືອຄືກັນ ເພິ່ນຊຸດເພິ່ນຫຼໍ່ບໍ ຫຼໍ່ ຄືປະເທດໄທເພິ່ນມີລະບຽບຂອງເພິ່ນຢູ່ແລ້ວທຸກຄົນ. ຖ້າວ່າເປັນທະຫານ ຫຼືວ່າຮັບລາຊະການ ຄຸນຕ້ອງຫົວກຽນເນາະ ຄຸນຕ້ອງແບບວ່າຕັດຜົມສັ້ນໃຫ້ເປັນລະບົບລະບຽບ. ຕັດຜົມສັ້ນນີ້ຄືແບບວ່າຫົວກຽນເລີຍ ແບບວ່າຜົມຍາວແບບຄືບ່າວຫຼັງນີ້ບໍ່ໄດ້ເດ້ ບໍ່ໄດ້ເດ້. ຂະໜາດ ລປພ ຫັ້ນນະ ຂະໜາດ ລປພ ຄືບ່າວຕົ້ນໄປຂີ່ລົດໄຟຟ້າ BTS ເນາະ ລປພ ເພິ່ນຍັງໃສ່ໝວກຄ້າຍໆຄືກັບທະຫານ ໝວກເພິ່ນນະ ຫົວກຽນຄືກັນອີກ. ຄັນສົມມຸດວ່າມາກຸງເທບແລກໆນີ້ ຊິຄິດວ່າຕຳຫຼວດພຸ້ນແຫຼະເນາະ. ລປພ ນະ ລປພ ນີ້ຄິດວ່າຕຳຫຼວດໃດ໋ ຄິດວ່າຕຳຫຼວດເປັນຕາຢ້ານໃດ໋ ເປັນຕາຢ້ານ ແຕ່ແບບ ລປພ ບ້ານເພິ່ນນີ້ຕ້ອງ ຖ້າບໍລິສັດແບບເຂັ້ມໆນີ້ກໍຄືຕັດຫົວກຽນເໝືອນທະຫານເລີຍນະ. ໂອ້ ຫົວກຽນເໝືອນທະຫານ. ເອົາແຫຼະ ບ່າວຕົ້ນນະ ບ່າວຫຼັງຢາກຮູ້ອີກອັນໜຶ່ງທີ່ແບບວ່າ ທະຫານ ຫຼືວ່າຕຳຫຼວດຢູ່ໃນປະເທດໄທນີ້ ພວກທີ່ວ່າຮັບຂ້າລາຊະການຈັ່ງຊີ້ນະ ກໍຄືເພິ່ນມີພິເສດແນວໃດແດ່ ແບບວ່າປ່ວຍ ເຈັບປ່ວຍ ເປັນເຈັບເປັນອື່ນໆນີ້ ຄືແບບວ່າໃຊ້ສິດຂອງທະຫານນີ້ໄດ້ບໍ່ ບ່າວຕົ້ນບໍ່? ເຈັບປ່ວຍນະ ສຳລັບຮັບລາຊະການນະ ທະຫານຕຳຫຼວດນະ ຕາມ FC ເພິ່ນຄອມເມັນມານີ້ ທະຫານຕຳຫຼວດນີ້ເພິ່ນຮັບລາຊະການ ເພິ່ນຮັກສາໂຮງພະຍາບານຟຣີຢູ່ແລ້ວ. ໂອ້ ແຕ່ວ່າບໍ່ພໍເທົ່ານັ້ນເນາະ ພໍ່ແມ່ເພິ່ນ ລູກເມຍເພິ່ນກໍຮັກສາຟຣີເໝືອນກັນ. ເອົ້າ ຄືຊິວ່າຈັ່ງຊັ້ນບ່າວຕົ້ນ? ອັນເປັນສະຫວັດດີການຂອງທະຫານເດ້ ສະຫວັດດີການຂອງ ພໍ່ແມ່ເພິ່ນ ຫຼືວ່າລູກເມຍຈັ່ງຊີ້ ເຂົ້າໂຮງພະຍາບານຟຣີ. ປາ ສິດທິພິເສດນະ. ໂທ້ ພີ່ນ້ອງເອີຍ ສິດທິພິເສດນະ ເພິ່ງຮູ້ ເພິ່ງໄດ້ຍິນເດ້ນີ້ ສິດທິພິເສດນະ ຄືແບບວ່າ ໂອ້ FC ເພິ່ນຄອມເມັນເນາະ FC ເພິ່ນຄອມເມັນວ່າ ພໍ່ແມ່ກໍຄືເຂົ້າໂຮງພະຍາບານຟຣີ. ໂອ້ ນີ້ແຫຼະຄືແບບວ່າທະຫານປະເທດໄທແບບໄດ້ຫຼາຍໆຢ່າງນະທຸກຄົນ ໄດ້ຫຼາຍຢ່າງ ໄດ້ຫຼາຍຢ່າງ. ເຂົ້າແລກກໍເງິນເດືອນກໍໝື່ນເລີຍເນາະ ໝື່ນກໍຖືວ່າ ຖ້າເປັນເງິນບ້ານເຮົາກໍ 6 ລ້ານ ເກືອບ 7 ລ້ານເນາະ. ໝື່ນໜຶ່ງ ຢູ່ໄດ້ ຢູ່ໄດ້ ຄືວ່າເຂົ້າບໍ່ໄດ້ຊື້ ເຂົ້າໃຈບໍ່? ຂອງໃຊ້ໄມ່ໄດ້ຊື້ ເສື້ອຜ້າກໍຄືໃສ່ເສື້ອຜ້າທະຫານ ເພິ່ນມີແຈກຢູ່ແລ້ວ. ເຂົ້າກໍກິນຢູ່ໃນຄ້າຍ ເຂົ້າທ່ຽງ ເຂົ້າເຊົ້າ ເຂົ້າແລງກໍ ແມ່ນ ຄືແບບວ່າກິນຢູ່ໃນຄ້າຍທະຫານ. ແມ່ນ. ໂອ້ໂຫ ພີ່ນ້ອງ ແບບວ່າ ກະຊື້ແບບວ່າຂອງໃຊ້ສ່ວນໂຕທີ່ເພິ່ນບໍ່ໄດ້ແຈກ ກໍເລັກໆນ້ອຍໆເນາະ ຖ້າແບບວ່າຜູ້ໃດແບບປະຢັດແດ່ເນາະ ປະຢັດເກັບ ຖືວ່າ ຈົບຈາກທະຫານເກນເນາະ ທະຫານເກນ ບ່າວຕົ້ນບໍ່ຮູ້ວ່າຈັກປີເນາະ ທະຫານເກນນີ້ທຸກຄົນ ຈຶ່ງແບບວ່າຈົບທະຫານນະ. ບ່າວຕົ້ນບໍ່ຮູ້ວ່າຈັກປີເນາະ. ຖ້າວ່າຈົບທະຫານແລ້ວນີ້ ຖ້າເປັນຄົນປະຢັດໆນີ້ ຄືວ່າຕັ້ງຫຼັກໄດ້ເລີຍອະ. ຕັ້ງຫຼັກໄດ້ເລີຍນະ ທະຫານໄທແບບນີ້ນະ. ແຕ່ບ່າວຫຼັງຄິດວ່າດີເດ້ບ່າວຕົ້ນ ຄືແບບວ່າເປັນທະຫານຈັ່ງຊີ້ ຄືປະເທດໄທເຫັນບໍ່ ແຕ່ລະປີ ແຕ່ລະປີ ອາຍຸເທົ່າໃດເພິ່ນເກນນະ 22 ບໍ່ 21 22 ບໍ່ ເພິ່ນເກນນະ. ກໍຄືແບບວ່າກຳລັງໄວລຸ້ນຈັ່ງຊີ້ນະ ໄວທີ່ວ່າຕິດຢາ ຄັນຄືບ້ານເຮົາແມ່ນບໍ່ລະ? ຄັນຄືບ້ານເຮົາມີບໍ່ 21 22 ນີ້ ນອກຈາກເສຍເງິນໄປເກນ ແຕ່ວ່າປະເທດໄທນີ້ຄືແບບວ່າ ຕໍ່ໃຫ້ແບບວ່າເຈົ້າແບບວ່າແນວໃດ ອາຍຸ 21 22 ນີ້ ຄືວ່າເພິ່ນໃຫ້ໄປເກນເບິດຈັ່ງຊີ້. ແມ່ນ ກໍຄືແບບວ່າໃຫ້ຫຼຸດພົ້ນ ຕ້ອງມີຊື່ອະ ຕ້ອງມີຊື່. ຖ້າໜີທະຫານກໍໄມ່ໄດ້ ໜີທະຫານກໍຕ້ອງມີຄວາມຜິດອະ ຜິດກົດໝາຍປະເທດໄທ ຖ້າໜີທະຫານນະ. ໂອ້ໂຫ ຖ້າໜີທະຫານຕ້ອງມີຄວາມຜິດອີກນະທຸກຄົນ. ຄືວ່າລາຍຊື່ເນາະ ລາຍຊື່ໃນທະບຽນລາບນີ້ ແບບວ່າຄົນໄທຕ້ອງມີຊື່ໃນທະບຽນລາບທຸກຄົນເນາະ ແບບວ່າເພິ່ນຮູ້ຈັກວ່າຄົນນັ້ນເກີດປີໃດ ຄົບອາຍຸຈັກປີຈັກປີແລ້ວ ຖ້າວ່າເຈົ້າຮອດຄົບອາຍຸເຈົ້າເກນທະຫານ ມັນກໍຕ້ອງແບບຮູ້ຈັກຕົນເອງເລີຍອະ. ໂອ້ ຮູ້ຈັກຕົນເອງເລີຍອະ. ຕ້ອງໄປເກນທະຫານ ຕ້ອງປະຕິບັດໜ້າທີ່ຕາມລູກຜູ້ຊາຍໄທເນາະທຸກຄົນ. ລູກຜູ້ຊາຍໄທຕ້ອງເກນທະຫານທຸກຄົນ ຖ້າແບບວ່າສົມບູນແບບທຸກຢ່າງເນາະ ຮ່າງກາຍຄົບ 32 ຮ່າງກາຍແຂງແຮງ ໄມ່ເປັນອຳມະພາດ ໄມ່ເປັນ ໂອ້ໂຫ ພິການເນາະ ຄືວ່າຕ້ອງໄດ້ໄປຮັບໃຊ້ຊາດ. ໂອ້ ທຸກຄົນທະຫານ ຄົນໄທຕ້ອງໄດ້ໄປເກນທະຫານເນາະ. ຖາມວ່າບ້ານເຮົາມີບໍ່ເກນທະຫານ? ອັນນີ້ແຫຼະ ອັນນີ້ແຫຼະ ຕັ້ງແຕ່ບ່າວຕົ້ນຍັງນ້ອຍໆມີນະ ຕັ້ງແຕ່ບ່າວຕົ້ນອາຍຸປະມານ 7-8 ຂວບມີທຸກຄົນ. ຄືອັນນີ້ຄືບໍ່ແມ່ນເກນນະ ທະຫານພັນທະເນາະ ແຕ່ກ່ອນບ້ານບ່າວຕົ້ນຮ້ອງທະຫານພັນທະ. ຄືວ່າບໍ່ແມ່ນເກນນະ ຄືວ່າບ້ານບ່າວຕົ້ນແຕ່ກ່ອນນະ ເກີດມານີ້ບໍ່ຮູ້ວັນເກີດເຈົ້າຂອງຊ້ຳ ບໍ່ຮູ້ວ່າອາຍຸເທົ່າໃດຊ້ຳ. ບັດປະຊາຊົນບໍ່ມີຊ້ຳ ບັດປະຊາຊົນບໍ່ມີເລີຍ. ຄືວ່າ ໂອ້ໂຫ ສົມມຸດວ່າລູກພໍ່ບ່າວຕົ້ນນີ້ມີສາມຄົນ ຜູ້ຊາຍສາມຄົນ ຜູ້ຊາຍສາມຄົນ ພໍ່ກໍຍັງແຂງແຮງຢູ່ ລູກສາມຄົນເຂົາຊິເອົາໄປຄົນໜຶ່ງ ລາງເທື່ອເອົາໄປສອງ ໃນຄອບຄົວໜຶ່ງ ໃນຄອບຄົວໜຶ່ງ ສົມມຸດວ່າ ໂອ້ ເອົາອາຍຸຫ່າງກັນເນາະ ເອົາ 24 25 23 ນີ້ ເຂົາຊິເອົາໄປສອງຄົນ ບາງທີເອົາໄປສອງຄົນ ບາງທີເອົາໄປຄົນໜຶ່ງເນາະ ແຕ່ກ່ອນເນາະ. ໂອ້ ແຕ່ກ່ອນ ຄືແບບວ່າ ບໍ່ໄດ້ແບບວ່າທຸກຄົນຕ້ອງເກນທະຫານທຸກຄົນນະບໍ່ ຄືວ່າເຂົາຊິຕ້ອງເບິ່ງວ່າ ບ້ານຫຼັງນີ້ ຫຼືວ່າຄອບຄົວນີ້ມີຜູ້ຊາຍກີ່ຄົນ ມີຜູ້ຊາຍສອງຄົນ ມີລູກຊາຍສອງຄົນ ແລ້ວກໍພໍ່ອີກຄົນໜຶ່ງ ເຂົາຈະເອົາໄປຄົນໜຶ່ງເນາະ ເອົາລູກຊາຍໄປຄົນໜຶ່ງ. ໂອ້ ຖ້າສົມມຸດວ່າບ້ານຫຼັງນີ້ມີແຕ່ແມ່ກັບລູກ ພໍ່ເສຍຊີວິດແລ້ວ ແລ້ວມີແຕ່ເຂົາຄົນດຽວ ເຂົາຈະລະ ອໍ ໄມ່ໃຫ້ໄປ. ໂອ້ ຄືເຂົາຈະໃຫ້ດູແລແມ່ ໂອ້ ແບບນັ້ນ. ຄືວ່າໄລຍະຫຼັງໆນີ້ ຖາມວ່າມີບໍ່ເກນທະຫານບ້ານບ່າວຕົ້ນ? ບໍ່ມີ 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 ບໍ່ມີແລ້ວ ບໍ່ມີຫຼາຍປີແລ້ວ ປະມານ 20 ກວ່າປີແລ້ວແຫຼະ ບໍ່ມີ. ຄືຕອນນີ້ເນາະ ຄືແບບວ່າ ຖ້າເກນທະຫານແບບເງິນເດືອນດີແບບຄືຢູ່ໃນປະເທດໄທນີ້ ບ່າວຕົ້ນເຊື່ອເລີຍວ່າ ຄົນລາວຫຼາຍໆຄົນກໍຢາກເປັນນະ ທະຫານນະ ຢາກເປັນ ຢາກເປັນນະ. ໜຶ່ງໃນຫັ້ນກໍມີບ່າວຫຼັງແຫຼະ ຜູ້ໜຶ່ງທີ່ຢາກເປັນນະ ຢາກເປັນນະ. ຄັນມີໃບຈັບ ໃບດຳ ໃບແດງຈັ່ງຊີ້ ແລ້ວກໍເງິນເດືອນຫຼັກໝື່ນຈັ່ງຊີ້ ບໍ່ມີໃຜດອກບໍ່ຢາກເປັນນະ ແມ່ນບໍ່ລະ? ຄືວ່າເນາະ ແບບວ່າທະຫານໄທນີ້ຄືວ່າເງິນເດືອນດີ ໂຢ ເສື້ອຜ້າດີ ໂຢ ຊົງຜົມເປັນລະບຽບ ແມ່ນໆໆ ແຮ່ງດູສະຫງ່າເນາະ ແຮ່ງດູສະຫງ່າ ແຮ່ງໜ້າເກງຂາມ ແຮ່ງແບບວ່າເບິ່ງບໍ່ເບື່ອນະທຸກຄົນ. ບ່າວຕົ້ນເບິ່ງບໍ່ເບື່ອເວລາທະຫານໃສ່ເຕັມຍົດ ຫຼືວ່າເຕັມຊຸດ ຫຼືວ່າເນາະ ແບບວ່າເບິ່ງບໍ່ເບື່ອເລີຍອະ ແບບວ່າຄືແບບ ໂອ້ ລາສີແບບວ່າແມນຫັ້ນນະທຸກຄົນ. ແມນ ເນາະ ແມນ ແມນ ຄືວ່າແມນ ເບິ່ງ ບ່າວຕົ້ນເບິ່ງບໍ່ເບື່ອ. ຖືວ່າຄົນໃດກໍມີແຕ່ຄົນສູງໆໃຫຍ່ໆ ທຸກຄົນ ມີແຕ່ຄົນສູງໆໃຫຍ່ໆ. ແບບເສື້ອຜ້ານີ້ຄືແບບວ່າບໍ່ໄດ້ໃຊ້ເສື້ອຜ້າເກົ່າໆ ກິ້ວໆ ແບບບ້ານເຮົາເດ້ ເສື້ອຜ້າທະຫານ ຄືນຽບເລີຍເດ້ ເສື້ອຜ້າທະຫານ ນຽບ ບ້ານເພິ່ນນະ ຍອມຮັບເລີຍ ເກີບມັນສີດຳໆ ມັນໃຫຍ່ໆ ເກີບກໍຕ້ອງແບບວ່າຂັດເງົາຕະຫຼອດ ເຫຼືອມຕະຫຼອດ ເກີບນີ້ ຊົງຜົມນີ້ຕ້ອງເປະ ໂອ້ຍ ໃສ່ໝວກອັນນັ້ນ ໂອ້ໂຫ ທຸກນ້ອງເອີຍ. ເຂົາຮ້ອງຊົງຫຍັງ ສະກິນເຮດບໍ່ ຫຼືຫຍັງ? ຊົງ ລອງຊົງບໍ່ພີ່ນ້ອງເນາະ? ລອງຊົງ ຊົງທະຫານຫັ້ນນະ ເຂົາຮ້ອງຊົງຜົມອີ່ຫຍັງເນາະພີ່ນ້ອງ? ກຽນບໍ່ ຊົງກຽນບໍ່ ເຂົາຮ້ອງ ບໍ່ຮູ້ຄືກັນ. ຫາແບບວ່າພາສາຊາວບ້ານວ່າຊົງຫົວກຽນເນາະ ແຕ່ບ່າວຕົ້ນບໍ່ຮູ້ວ່າອີ່ຫຍັງ ອີ່ຫຍັງເນາະທຸກຄົນ ແບບວ່າ ອັນຂາວໆ ເປີດຂ້າງຂາວບໍ່ ຫຼືວ່າຈັ່ງໃດ ເປີດຂ້າງຂາວບໍ່ ຊົງທະຫານນະ ເພິ່ນຮ້ອງຊົງອີ່ຫຍັງ. ສົມມຸດວ່າບ່າວຫຼັງຢາກໄປຕັດຊົງທະຫານຢູ່ຮ້ານຕັດຜົມນີ້ ຊິບອກຊ່າງວ່າຈັ່ງໃດເນາະ? ບອກເພິ່ນແດ່ນະ ສົມມຸດວ່າບອກຊົງທະຫານຈັ່ງຊີ້ ເພິ່ນຊິຮູ້ຈັກບໍ່? ຮູ້ຈັກ ຮູ້ຈັກ ຄົນໄທເພິ່ນຮູ້ຈັກແລ້ວ. ຍ້ອນວ່າຄວາມເຮົາບໍ່ຮູ້ແມ່ນບໍ່ລະ? ຕັດຜົມແດ່ຄັບ ຊົງທະຫານ ຊິບອກໃຫ້ເພິ່ນຈັ່ງຊີ້ໄດ໋. ຄົນໄທເພິ່ນຮູ້ຈັກຢູ່ແລ້ວ ແຕ່ວ່າບ່າວຕົ້ນຢາກຮູ້ວ່າຊື່ຊົງຜົມນະ ຊົງອີ່ຫຍັງເນາະ ຊົງອີ່ຫຍັງ. ທຸກຄົນ ຖ້າບ່າວຕົ້ນບໍ່ຫົວເຖີກນີ້ ບ່າວຕົ້ນຊິຕັດຊົງທະຫານໄດ໋ຕອນນີ້ນະ. ຢາກຕັດຊົງທະຫານໄດ໋. ເຈົ້າຕັດກໍບໍ່ຄືແຫຼະ ບ່າວຕົ້ນຢາກ ຕັດຕອນນີ້ ບ່າວຕົ້ນຄິດຢູ່ໄດ໋ວ່າ ຖ້າບ່າວຕົ້ນບໍ່ຫົວເຖີກ ບໍ່ຫົວລ້ານນີ້ ທຸກຄົນ ບ່າວຕົ້ນຢາກຕັດຊົງທະຫານ. ບໍ່ຄືບ່າວຕົ້ນເຫັນແລ້ວກໍຄື ໂອ້ ຄືມັນສະອາດດີອະ. ແມ່ນໆໆໆ ເບິ່ງກໍຄືແບບວ່າບໍ່ໄດ້ເປັນຕາຢ້ານ ແບບວ່າເບິ່ງຄັກໆນີ້ເປັນໜ້າເກງຂາມພຸ້ນໃດ໋. ຄືວ່າທະຫານໄທນີ້ຕ້ອງຊົງຜົມນີ້ຕ້ອງຫົວກຽນທຸກຄົນນະ. ເຈົ້າເຫັນທະຫານບ້ານເຮົາບໍ່? ແລ້ວແຕ່ໃຜຊິຕັດ. ບ້ານເຮົານະ ແລ້ວແຕ່ໃຜຊິຕັດ ຍາວກໍຢ່າ ແລ້ວແຕ່ໃຜຊິຕັດ ຈັ່ງຊີ້ນະ. ຈັບປືນຜົມ ໂອ້ຍ ຄືວ່າທະຫານໄທນີ້ ຖ້າຄຸນຮັບລາຊະການແລ້ວ ຄຸນຕ້ອງແບບຢູ່ໃນລະບຽບຂອງລາຊະການ. ໂອ້ ບໍ່ວ່າແຕ່ທະຫານ ຕຳຫຼວດ ກົມການປົກຄອງນີ້ ເພິ່ນຍັງຕັດຜົມກຽນ ຍາວບໍ່ໄດ້ ບໍ່ໄດ້ ມັນຕ້ອງຢູ່ໃນລະບຽບຂອງເພິ່ນ. ໂອ້ໂຫ ທຸກຄົນ ພີ່ນ້ອງ ເນາະ ອັນນີ້ຄືກົດລະບຽບບ້ານເມືອງ ແມ່ນ ຂອງປະເທດໄທເນາະ. ແມ່ນໆໆ ໂອ້ໂຫ ອ່ະ ເນາະ ທຸກຄົນເນາະ ຄລິບນີ້ກະ ບ່າວຕົ້ນກັບບ່າວຫຼັງກະມາຂໍອະນຸຍາດເວົ້າກ່ຽວກັບທະຫານປະເທດໄທເນາະ ເພາະວ່າ ແມ່ນໆ ເພາະວ່າມັກນະ ມັກໆ ບ່າວຕົ້ນມັກ ບ່າວຕົ້ນມັກເປັນການສ່ວນໂຕເລີຍແຫຼະ ບ່າວຕົ້ນເບິ່ງເລີຍແຮ່ງມັກເນາະ. ແບບວ່າສະຫງ່າລາສີ ແລ້ວກະແມນເນາະທຸກຄົນ ແບບວ່າ ແມ່ນ ດູສະອາດ ແມ່ນ ເບິ່ງສະອາດ ເບິ່ງແລ້ວກໍມີລະບຽບວິໄນເນາະທຸກຄົນ. ແມ່ນ ຄືບ່າວຕົ້ນມັກ ຖ້າວ່າບ່າວຕົ້ນກັບບ່າວຫຼັງເປັນຄົນໄທນີ້ ບ່າວຕົ້ນກໍຢາກໄປເປັນທະຫານພານທຸກຄົນ ອາສາສະໝັກເລີຍທຸກຄົນ. ແມ່ນ ບ່າວຕົ້ນເນາະ. ເອົາ ສຳລັບຄລິບນີ້ກໍຂອບບຸນຂອບຄຸນ FC ທຸກໆຄົນທີ່ເຂົ້າມາໃຫ້ກຳລັງໃຈບ່າວຕົ້ນກັບບ່າວຫຼັງເນາະ. ສຳລັບຄລິບນີ້ກໍພວກເຮົາສອງຄົນກໍຂໍກ່າວຄຳວ່າ ສະຫວັດດີຄັບຜົມ ສະຫວັດດີຄັບ ສະຫວັດດີຄັບ.